ခိုင်ပြည်သူပြည်သားအားလုံး သာလီစွာ မွိုးထပါရှင့်ပါ။ ကျွန်တော်တို့ RK Present Media ၏ မွိုးထပါ သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ရခိုင်သက္ကရာဇ် 1387 ခုနှစ် တန်းဆောင်လပြည့်ကျော် 1 ရက်၊ ခရစ်နှစ် 2025 ခုနှစ် နိုဝင်ဘာ 5 ရက် ဗုဒ္ဓဟူးနေ့ မွိုးထပါ သတင်းအစီအစဉ်ကို ကျွန်တော် တင်ညွန့်ဦးနဲ့အတူ အကျွမ်း မိခိုင်ဌေးက တင်ဆက်ပီးလောက်ပါစေပါ။ ဟုတ်ပါယ မမိခိုင်ဌေး၊ အင်းနီ မွိုးထပါ နားထောင်ကြရဖို့ ပြည်တွင်းသတင်းတိထဲမှာ တောင်ကုတ်မှာ 1 လအတွင်း ဆိုင်ကယ်တိုက်မှု ခုနှစ်ခုဖြစ် တစ်ယောက်သေဆုံးမနာ 14 ယောက် ဒဏ်ရာရရှိလာပါတယ်။ မင်းပြားမှာ တနိုင်တပိုင် ဆိတ်မွေးမြူရေး လုပ်ကိုင်လူတိ အဆင်ပြေနီဆိုရေ သတင်းနဲ့ ကျောက်ဖြူမှာ သောင်းချီရေ စစ်ဘေးရှောင်တို့အတွက် စားနပ်ရိက္ခာနဲ့ အနွေးထည် လိုအပ်နီဆိုရေ သတင်းတို့ ဖြစ်ပါတယ်။ ကောင်းပါပြီ ကိုတင်ညွန့်ဦး၊ ကျွမ်းပါကို ရောက်ရှိနေ ပြည်ပသတင်းတိကတော့ခါ ဒီးမော့ဆိုမြို့ အနောက်ဘက်ခြမ်းကို စစ်ကောင်စီ လေကြောင်းတိုက်ခိုက်လို့ ဒေသခံ ငါးယောက် သေဆုံးလာပါတယ်။ ခိုးဝင်ဖို့ကလေး လုံးဝမရှိစေရလို့ အာသံဝန်ကြီးချုပ် ပြောဆိုရေ သတင်းတိအပါအဝင် အရာအားကစားသတင်းတိကိုလည်း ပြောပြပီးလောက်ပါစေပါ။ အရင်ဆုံးအနေနဲ့ ကိုယ့်ဘက်ကို ရောက်ရှိနေ ပြည်တွင်းသတင်းတိကိုလည်း တစ်ခေါက်လောက် ပြောပြပေးပါလား။ တောင်ကုတ်မှာ အောက်တိုဘာ 1 လအတွင်း ဆိုင်ကယ်တိုက်မှု ခုနှစ်ခု ဖြစ်ပွားခဲ့လို့ တစ်ယောက်သေဆုံးပြီးကေ 14 ယောက် ဒဏ်ရာရလာရေလို့ RK Present Media ၏ ကောက်ယူထားရေ စာရင်းတိအရ သိရပါရေ။ အောက်တိုဘာ 20 ရက်နေ့ ညစာ 5 နာရီ 30 မိနစ်က ကားဂိတ်နားက ငွေတောင်စတိုးဆိုင်နားမှာ ဆိုင်ကယ်တိုက်မှုဖြစ်လို့ တောင်ကုတ်မြို့ ကမ်းပိုင်ရပ်ကွက်က ဦးသန်းကန်မောင် 42 နှစ်နဲ့ ရှောက်ကုတ်ရပ်ကွက်က ဦးသိန်းဌေး 43 နှစ် ဒဏ်ရာရခဲ့ပါရေ။ ယပြီးကေ အောက်တိုဘာ 19 ရက် ညစာပိုင်း 5 နာရီ 30 အချိန်လောက်က ဆိုင်ကယ်တိုက်မှုဖြစ်လို့ တောင်ကုတ်မြို့နယ် နတ်ကန်ရွာက ဒေါ်တင်စိန် 65 နှစ်နဲ့ ကမ်းပိုင်ရပ်ကွက်က အောင်ကျော်စိုး 16 နှစ် ဒဏ်ရာရခဲ့ပါရေ။ ယင်းအပြင် အောက်တိုဘာ 16 ရက်နေ့ နေ့ခင်း 11 နာရီအချိန်လောက်က ဆိုင်ကယ်တိုက်မှုဖြစ်လို့ တောင်ကုတ်မြို့နယ် တင်းမောင်းရွာက ဦးပုရယ် 60 နှစ်နဲ့ လျှော်ချောင်းရွာက ရှိုင်းမြတ်အောင် 16 နှစ် ဒဏ်ရာရရှိခဲ့ပါရေ။ အောက်တိုဘာ 9 ရက်နေ့ ညစာ 6 နာရီအချိန်လောက်ကလည်း ဆိုင်ကယ်တိုက်လို့ တောင်ကုတ်မြို့က ရန်နိုင်ထွန်းနဲ့ မြင့်စိုးနိုင်တို့ နှစ်ယောက် ဒဏ်ရာရရှိခဲ့ပါသေးရေ။ ယင်းအတူ ယင်းနေ့ အောက်တိုဘာ 9 ရက်နေ့ ညစာ 8 နာရီခွဲလောက်က မီးတိုင်ကို ဆိုင်ကယ်နဲ့ ဝင်တိုက်လို့ တောင်ကုတ်မြို့ သိမ်တော်ရပ်ကွက် စိုးနိုင်ထွန်း 28 နှစ် ဒဏ်ရာရခဲ့ပါရေ။ အောက်တိုဘာ 9 ရက်နေ့ ည 8 နာရီအချိန်ကလည်း သူငယ်ချင်းတိနဲ့ လာနေရေအချိန်မှာ ဆိုင်ကယ်ဝင်တိုက်လို့ တောင်ကုတ်မြို့ ဂူတာရပ်ကွက်က နှင်းသဇင်လှိုင် 25 နှစ် ဒဏ်ရာရခဲ့ပါရေ။ အောက်တိုဘာ 4 ရက် ညစာပိုင်း 6 နာရီ 15 မိနစ်ကလည်း ဆိုင်ကယ်တိုက်မှုဖြစ်လို့ တောင်ကုတ်မြို့ သိမ်တော်ရပ်ကွက်က ဦးကျော်ကျော် 65 နှစ် သေဆုံးပြီးကေ ဒဏ်ရာရလူတိကတော့ခါ သိမ်တော်ရပ်ကွက်က စိတ္တသုခ 3 လမ်းက ကျော်မြင့်လှိုင် 15 နှစ်၊ စေတီကုန်းရွာက ရဲလင်းစိုး 22 နှစ်၊ မညို 47 နှစ်၊ ကြိုးကာကုန်းရွာက လွင်မိုးကျော် 31 နှစ်တို့မှာလည်း ဒဏ်ရာရရှိခဲ့ပါသေးရေ။ အာရက္ခပြည်သူ့တော်လှန်ရေးအစိုးရ၏ တရားဥပဒေစိုးမိုးရေးနှင့် ပြည်သူ့လုံခြုံရေးဌာန DLS တပ်ဖွဲ့ဝင်တို့က အာရက္ခပြည်သူတို့ ခရီးလာလာစွာမှာ ရန်တရယ်မဖြစ်စေဖို့အတွက် မြို့အဝင်လမ်းတိ၊ မြို့ထဲလမ်းတိနဲ့ လူအလာအလာများရေလမ်းတိမှာ စောင့်မှတ် ကြီးကြပ်ပီးလို့ ဟိရေပိုင် ဆိုင်ကယ်စီးကေ လိုက်နာရဖို့ စည်းကမ်းချက်တိပါရေ ဆိုင်းဘုတ်တိကိုလည်း လူလာလူလာများရေ နေရာတိနဲ့ အဝေးပြေးကားလမ်းတိမှာ ထောင်ထားမနာ သတိပေး တိုက်တွန်းနှိုးဆော်ထားရေလို့ သိရပါရေ။ မင်းပြားမှာ တနိုင်တပိုင် ဆိတ်မွေးမြူရေး လုပ်ကိုင်လူတိ အဆင်ပြေနီရေ သတင်းကိုလည်း ပြောပြပေးချင်ပါရေ။ မင်းပြားမြို့နယ်မှာ ဒီခုလဟိ တနိုင်တပိုင် ဆိတ်မွေးမြူရေး လုပ်ကိုင်လူတိ အရင်ကထက် အဆင်ပြေလာကြောင်း ဒေသခံတိက ပြောပါရေ။ အခုက ကရိုးပြည်မှာ တနိုင်တပိုင် မွေးမြူရေးလုပ်ငန်းတိ ကောင်းကောင်း အဆင်ပြေလာပါရေ။ အရင်နှစ်တိကထက်စာကေ ဒီနှစ်မှာ ဆိတ်ဝယ်လူတိလည်း များလာရေပိုင် ဆိတ်တစ်ကောင်ကို 2 သိန်းကနေ 3 သိန်းအထိ ဈေးပေါက်နေရေခါ ကျွန်တော်တို့ပိုင် ဆိတ်မွေးဇာတ်လို့ အသက်မွေးဝမ်းကျောင်းပြုလူတိအတွက် ကောင်းအဆင်ပြေလာပါရေလို့ ဆိတ်မွေးဇာတ်ပနာ အသက်မွေးဝမ်းကျောင်းပြုနေရေ မင်းပြားမြို့နယ် ပိုက်သေမွန်စလင်ရွာက ဦးလှရီမောင်က ပြောပါရေ။ ယင်းအပြင် ဆိတ်မွေးမြူရေးလုပ်ငန်းက ဆိတ်သားဖောက်ပနာ ရောင်းချလို့ရရေအပြင် အသားငါးအဖြစ်လည်း ရောင်းချလို့ရရေအတွက် ဝင်ငွေ နှစ်ဖက်နှစ်လမ်းရရေအပြင် ဆိတ်တိကို ကရိုးအိမ်နားက တောတောင်တိမှာ လွှတ်ကျောင်းစနစ်နဲ့ မွေးဇာတ်ထားလို့ရရေအတွက် စရိတ်စက သက်သက်သာသာနဲ့ လုပ်ကိုင်လို့ရရေ မွေးမြူရေးလုပ်ငန်းတစ်ခုလည်း ဖြစ်ကြောင်း သူက ဆိုပါရေ။ ဒီခု အာရက္ခပြည်မှာ စစ်ဒဏ်ကြောင့် အာရက္ခပြည်သူတို့ စားဝတ်နေရေး အခက်ကြုံနေရချိန်မှာ စိုက်ပျိုးရေး မွေးမြူရေးလုပ်ငန်း တစ်ခုခုကို တနိုင်တပိုင် ဇောက်ချလို့ လုပ်ကိုင်ပါက မိသားစု စားဝတ်နေရေးအတွက် မပူပင်ရကြောင်းလည်း သူက အကြံပြုပါသေးရေ။ လဟိ အာရက္ခပြည်အတွင်း မြို့နယ်တိုင်းမှာ အာရက္ခပြည်သူတို့အနေနဲ့ တနိုင်တပိုင် စိုက်ပျိုးရေး မွေးမြူရေးလုပ်ငန်းတိကို အရင်ကထက် ပိုလို့ တိုးချဲ့လုပ်ကိုင်လာနေကြကြောင်းလည်း သိဟိုင်ရပါရေ။ ဆက်လက်ပီးကေ ကျောက်ဖြူမှာ သောက်ရှူရေ စစ်ဘေးရှောင်ရို့အတွက် စားနပ်ရိက္ခာနှင့် အနွေးထည် လိုအပ်နေရေ သတင်းပါ။ ကျောက်ဖြူမြို့နယ်က စစ်ဘေးရှောင်စခန်း အသီးသီးမှာ ခိုလှုံနေကြတဲ့ သောက်ရှူရေ စစ်ဘေးရှောင်ရို့အတွက် စားနပ်ရိက္ခာနှင့် အနွေးထည် ပုဆိုး လိုအပ်နေရေလို့ စစ်ဘေးရှောင်စခန်း တာဝန်ခံတိက ပြောပါရေ။ ကျောက်ဖြူမှာ အကြမ်းဖက် စစ်ကော်မရှင်တပ်က ဒေသခံပြည်သူ နေထိုင်ရေ မြို့ရွာတိကို လေကြောင်း ဗုံးကြဲတိုက်ခိုက်မှု၊ လက်နက်ကြီးတိနှင့် ပစ်ခတ်တိုက်ခိုက်မှုတိကြောင့် စစ်ဘေးရှောင် 2000 ကျော်မှာ နေရပ်သို့ မပြန်နိုင်သေးဘဲ စစ်ဘေးရှောင်စခန်းတိ အပါအဝင် ဘေးလွတ်ရာ နေရာတိသို့ စစ်ဘေးတိမ်းရှောင်နေကြရစောပါ။ ယင်းစစ်ဘေးရှောင်တိထဲက အများစုမှာ စစ်ဘေးရှောင်လာလောက်ကပင် အဝတ်တစ်ထည် ကိုယ်တစ်ခုနှင့် စွန့်ခွာလာကြရစောကြောင်း၊ လဟိ ဆောင်းတွင်းကာလအတွင်း အရှန့်ဒဏ်ကို ခံနေကြရရေအတွက် ပုဆိုးနှင့် အနွေးထည် လိုအပ်နေရေပိုင် အလုပ်အကိုင် ရှားပါးမှု၊ ကုန်ဈေးနှုန်းတိ အဆမတန် မြင့်တက်မှုတိအပြင် အကူအညီ အထောက်အပံ့ ရရှိမှု နည်းပါးစွာတိကြောင့် စားသောက်ရေးအတွက် အခက်ကြုံနေကြရရေအတွက် စားနပ်ရိက္ခာ လိုအပ်နေကြောင်းလည်း စစ်ဘေးရှောင်စခန်းက တာဝန်ရှိသူတစ်ယောက်က Arakan Research Media ကို ပြောပါရေ။ ယင်းအပြင် ယင်းစစ်ဘေးရှောင်ရို့ထဲက သားကလေးရို့တိနှင့် အရှေ့တိ ကိုယ်ဝန်ဆောင် မိခင်တိအတွက် ကျန်းမာရေး ပြုစုစောင့်ရှောက်မှုပါ လိုအပ်နေရေလို့လည်း သိရပါရေ။ အကြမ်းဖက် စစ်ကော်မရှင်နှင့် အာရက္ခတပ်တော် AA ရို့ တစ်ကျော့ပြန် တိုက်ပွဲဖြစ်ပွားရေ 2023 ခုနှစ်လောက်ကပင်စလို့ လဟိအချိန်ထိ တိုက်ပွဲနှင့် မသက်ဆိုင် အရပ်သားပြည်သူရို့ နေထိုင်ရာ မြို့ရွာဒေသတိကို လေကြောင်းက ဗုံးကြဲစွာ၊ လက်နက်ကြီးနှင့် ပစ်ခတ်စွာတိကြောင့် အာရက္ခပြည်က သိန်းချီရေ စစ်ဘေးရှောင်ရို့မှာ လဟိအချိန်ထိ နေရပ်ကို မပြန်နိုင်သေးဘဲ ဘေးလွတ်ရာတိမှာ အခက်အခဲများစွာနှင့် နေထိုင်နေကြရကြောင်း သိရပါရေ။ အကြမ်းဖက် စစ်ကော်မရှင်နှင့် အာရက္ခတပ်တော် AA ရို့ တစ်ကျော့ပြန် တိုက်ပွဲဖြစ်ပွားရေ 2023 ခုနှစ်လောက်ကပင် လဟိအချိန်ထိ တိုက်ပွဲနှင့် မသက်ဆိုင် အရပ်သားပြည်သူရို့ နေထိုင်ရာ မြို့ရွာဒေသတိကို လေကြောင်းက ဗုံးကြဲစွာ၊ လက်နက်ကြီးနှင့် ပစ်ခတ်စွာတိကြောင့် အာရက္ခပြည်က သိန်းချီရေ စစ်ဘေးရှောင်ရို့မှာ လဟိအချိန်ထိ နေရပ်ကို မပြန်နိုင်သေးဘဲ ဘေးလွတ်ရာတိမှာ အခက်အခဲပေါင်းများစွာနှင့် နေထိုင်နေကြရကြောင်း သိရပါရေ။ ကောင်းပါဗျာ ကိုတင်ညာဦး။ ပြေပါ သတင်းတိထဲက နောက်ဆုံးအနေနဲ့ ဒီးမော့ဆိုမြို့ အနောက်ဘက်ခြမ်းကို စစ်ကော်မရှင် လေကြောင်းတိုက်ခိုက်လို့ ဒေသခံ ငါးယောက် သေဆုံးဆိုရေ သတင်းပါ။ ကယားပြည် ဒီးမော့ဆိုမြို့နယ် အနောက်ဘက်ခြမ်းမှာ နိုဝင်ဘာ 3 ရက်နေ့က အကြမ်းဖက် စစ်ကော်မရှင်တပ် လေကြောင်းတိုက်ခိုက်လို့ ဒေသခံ အရပ်သားပြည်သူ ငါးယောက် သေဆုံးခဲ့ရေလို့ သိရပါရေ။ နိုဝင်ဘာ 3 ရက်နေ့ မွန်းထက် 9 နာရီဝန်းကျင်လောက်မှာ အကြမ်းဖက် စစ်ကော်မရှင်တပ်က တိုက်ပွဲဖြစ်ပွားစွာ မရှိဘဲ ပြည်သူတိ နေထိုင်ရာ နေရာတိကို ဗုံးကြဲမှုတိ ပြုလုပ်ခဲ့စွာဖြစ်ကြောင်း ဒေသခံတိက ပြောဆိုထားစွာပါ။ ယင်းပိုင် ဗုံးကြဲတိုက်ခိုက်ခဲ့စွာမှာ ကယားပြည်ရေး တပ်ဖွဲ့တစ်ခုဖြစ်တဲ့ KSPF က တပ်ဖွဲ့ဝင် လေးယောက် အပါအဝင် ဒေသခံ ငါးယောက် သေဆုံးခဲ့ပြီး နောက်ထပ် အများအပြားမှာလည်း ထိခိုက်ဒဏ်ရာရခဲ့စွာနှင့်တတူ လူနေအိမ်တိမှာလည်း ပျက်စီးခဲ့ကြောင်း သိရှိရပါရေ။ ယင်းအတွက် ကယားပြည် မော်ရှီဒေသမှာလည်း ဩဂုတ် 17 ရက်နေ့က အကြမ်းဖက် စစ်ကော်မရှင်တပ်က လေကြောင်းကနေ ဗုံးကြဲတိုက်ခိုက်မှု ပြုလုပ်ခဲ့စွာမှာ အရှေ့တိအပါအဝင် ဒေသခံ 30 ကျော် သေဆုံးမှုတိလည်း ဖြစ်ပေါ်ခဲ့သင့်ကြောင်း သိရှိရပါရေ။ ဆက်လက်ပီးကေ ခိုးဝင်ဘင်္ဂလီ လုံးဝ မနေစေရလို့ အာသံဝန်ကြီးချုပ် ပြောဆိုလိုက်ပါရေ။ သူဝန်ကြီးချုပ် ဖြစ်နေသမျှ ကာလပတ်လုံး ခိုးဝင်ဘင်္ဂလီ လုံးဝ မနေစေရကြောင်း အာသံပြည်နယ် ဝန်ကြီးချုပ် ဘီဆွာဆာမာက နိုဝင်ဘာ 3 ရက်နေ့ ဂျမူကူရီဟမ်းမြို့မှာ ရောက်နေစဉ် သတင်းထောက်တိကို ပြောကြားလိုက်ပါရေ။ ခိုးဝင်လူတိကို နှင်ထုတ်စွာတိ ဆက်တိုက် လုပ်လာပါဖို့ ကနိခါတောင်က ဘီဆွာနားခရိုင် ဘီဟာလီ ဧရိယာမှာ သတိပေးခဲ့ပါသေးရေ။ ကျွန်တော် ဝန်ကြီးချုပ် ဖြစ်နေသမျှ ကာလပတ်လုံး တရားမဝင်လူတိ ကျွန်တော်တို့ နိုင်ငံထဲမှာ အိပ်လို့ မနေစေရလို့ အာသံဝန်ကြီးချုပ်က ပြောဆိုထားစွာပါ။ 2021 ခုနှစ် မေလ 10 ရက်နေ့က ဘရာတီယာ ဂျနတာပါတီ BJP အနိုင်ရပြီး ဘီဆွာဆာမာစွာ အာသံပြည် ဝန်ကြီးချုပ် ဖြစ်လာပြီးနောက်ပိုင်း ဘင်္ဂလားဒေ့ရှ်က အာသံသို့ တရားမဝင် ရွှေ့ပြောင်းဝင်ရောက်နေထိုင်ရေလူ ဘင်္ဂလီတိကို တောက်လျှောက် နှင်ထုတ်လာစွာ ဖြစ်ပါရေ။ ယင်းပိုင် တစိုက်မတ်မတ် နှင်ထုတ်လာစွာမှာ ကုန်ခဲ့ရေ အောက်တိုဘာ 20 နေ့ကလည်း ခိုးဝင်ဘင်္ဂလီ 18 ယောက်၊ အောက်တိုဘာ 21 ရက်နေ့က ရှစ်ယောက်နဲ့ နိုဝင်ဘာ 2 ရက်နေ့မှာ 16 ယောက်တို့ကို အာသံပြည်နယ်က နှင်ထုတ်ခဲ့ပါသေးရေ။ အိန္ဒိယနိုင်ငံ အာသံပြည်နယ်စွာ ဘင်္ဂလားဒေ့ရှ်နဲ့ 263 ကီလိုမီတာ နယ်နိမိတ်ချင်း ဆက်စပ်နေပြီး ပြည်နယ်အတွင်း ဘင်္ဂလီ 40 ရာခိုင်နှုန်းလောက် ရှိနေရေအပြင် လဟိမှာလည်း ဘင်္ဂလားဒေ့ရှ်က အာသံပြည်နယ်ထဲသို့ ဘင်္ဂလီတိ ဆက်တိုက် ခိုးဝင်နေတုန်း ဖြစ်ကြောင်းလည်း သိရှိရပါရေ။ ယင်းပိုင် ခိုးဝင်လူတိစွာ ပြည်နယ်အတွင်းရှိ ဘင်္ဂလီအသိုင်းအဝိုင်းနှင့် ရောနှောလို့ လူဦးရေ အချိုးအစား ပြောင်းလဲဖို့ ကြိုးစားနေရေအတွက်ကြောင့် အာသံပြည်နယ်စွာ အစ္စလာမ်မစ် ပြုပြင်ခွင့် အန္တရာယ်နှင့် ရင်ဆိုင်နေရကြောင်း ဘရာတီယာ ဂျနတာပါတီက အမြဲတမ်း ထောက်ပြလို့ ရှိနေကြောင်းလည်း သိရှိရပါရေ။ ဟုတ်ပါ ယမ မင်းခိုင်တေ။ အခုတစ်ခါတော့ ကျွန်တော်တို့ အားကစားသတင်းတွေကို တင်ဆက်ပေးခဲ့ပါမယ်။ အီရန်ဘောလုံးပွဲကို အမျိုးသမီးတိ တစ်ယောက်စွာ မရလို့ ဝမ်းသာကြောင်း FIFA ဥက္ကဋ္ဌ ဆိုလိုက်တဲ့ သတင်းပါ။ ပြီးခဲ့တဲ့ နိုဝင်ဘာ 2 ရက်နေ့က အီရန်နိုင်ငံ မတ်ရှဟတ်မြို့မှာ ကျင်းပခဲ့တဲ့ အာဇာဖလား ဘောလုံးပြိုင်ပွဲမှာ အမျိုးသမီးတိနဲ့ မမရှိတိ တစ်ယောက် ကြည့်ရှုစွာ မရလို့ ကံကောင်းဝမ်းသာအားရ ဖြစ်မိတယ်လို့ FIFA ဥက္ကဋ္ဌ Gianni Infantino က ပြောဆိုလိုက်ပါတယ်။ အီရန်နိုင်ငံမှာ လွန်ခဲ့တဲ့ 1989 ခုနှစ် တော်လှန်ရေးနောက်ပိုင်း အားကစားပွဲတိမှာ အမျိုးသမီးပရိသတ်တိ တက်ရောက်ကြည့်ရှုခွင့်ကို ပိတ်ပင်ခံထားရစွာပါ။ နာဆာဂျီ မာဇန်ဒါရန်နဲ့ ရှာဟက်ဂန်ဒီ ယက်စ်တို့၏ အီရန်ဖလားပွဲစဉ်ကို အမျိုးသမီးတိနဲ့ မမရှိတိ တက်ရောက်ကြည့်ရှုစွာကို မရလို့ ကံကောင်းဝမ်းသာမိပါတယ်လို့ Infantino က တနင်္လာနေ့ လူမှုမီဒီယာ ပို့စ်တစ်ခုမှာ ပြောကြားခဲ့စွာပါ။ ပြီးခဲ့တဲ့နှစ် ဒီဇင်ဘာလကလည်း အီရန်ထိပ်တန်းလိဂ်ပွဲစဉ် အက်စပါဟန်မှာ အမျိုးသမီးနဲ့ မမရှိ ပရိသတ် 45,000 တက်ရောက်ခဲ့ပြီးကေ 2023 ခုနှစ် တီဟီရန်ဒါဘီမှာလည်း 3000 ကျော် တက်ရောက်ခဲ့တယ်လို့ သိရပါတယ်။ အီရန်နိုင်ငံမှာ အခုပိုင် အမျိုးသမီးပရိသတ်တိ အားကစားနဲ့ ထိတွေ့လာစွာနဲ့ ပတ်သက်လို့ Infantino က FIFA ၏ ရည်မှန်းချက်က ဘောလုံးကို ကမ္ဘာတစ်ဝန်းက လူတိုင်းအတွက် ရရှိနိုင်အောင် ဖန်တီးပေးဖို့ပါ။ အခုပိုင် အမျိုးသမီးပရိသတ်တိ တိမြင့်လာရစွာက ကမ္ဘာတစ်ဝန်း ဘောလုံးဖွံ့ဖြိုးတိုးတက်မှုအတွက် အပြုသဘောဆောင်တဲ့ တိုးတက်မှုပါလို့ ထပ်လောင်းပြောဆိုခဲ့ပါတယ်။ အီရန်အမျိုးသား လက်ရွေးစင်ဘောလုံးအသင်းစွာ လာဖို့၌ မြောက်အမေရိကမှာ ကျင်းပဖို့ 2026 အမျိုးသားကမ္ဘာ့ဖလားပြိုင်ပွဲအတွက် ခြေဆစ်ပွဲ အောင်မြင်ထားကြောင်းလည်း သိရှိရပါတယ်။ ကောင်းပါဗျာ ကိုတင်ညို။ အတစ်ပုဒ်အနေနဲ့ ဆားဘီးယားမှာ ဘောလုံးနည်းပြတစ်ယောက် ကုန်းဘေးမှာ လဲကျသေဆုံးဆိုတဲ့ သတင်းပါ။ ဆားဘီးယားနိုင်ငံ ဘောလုံးကလပ်တစ်ခုဖြစ်တဲ့ ရာနိုက်ကေအသင်း၏ နည်းပြဖြစ်သူ မီလာဒန် ဇီဇိုဗိုက် 40 လေးနှစ်စွာ ပွဲကစားနေစဉ်အတွင်း ကုန်းဘေးမှာ နှလုံးရောဂါကြောင့် လဲကျသေဆုံးခဲ့တယ်လို့ နိုဝင်ဘာ 4 ရက်နေ့ အားကစားသတင်းတိမှာ ဖော်ပြခဲ့ပါတယ်။ ဘော့စနီးယားနိုင်ငံသား ဇီဇိုဗိုက်စွာ ရာနိုက်ကေအသင်းနဲ့ မီလာဒေါ့အသင်းတို့ ယှဉ်ပြိုင်ကစားနေစဉ် ပွဲချိန် 22 မိနစ်မှာ လဲကျသေဆုံးခဲ့စွာ ဖြစ်ပါတယ်။ တာဝန်ရှိလူတွေက ဇီဇိုဗိုက်ကို ဆေးရုံသို့ ချက်ချင်းတင်ပို့ခဲ့ကေလည်း အချိန်မမီခဲ့ဘဲ သေဆုံးခဲ့စွာပါ။ နည်းပြ ဇီဇိုဗိုက် သေဆုံးလာပြီးနောက် ယင်းဘောလုံးပွဲကိုလည်း ဆက်လက်မကစားဘဲ ရပ်ဆိုင်းလိုက်တယ်လို့ ဆိုပါတယ်။ လွန်ခဲ့တဲ့ 2016 ခုနှစ်က ကစားသမားဘဝက အနားယူခဲ့တဲ့ ဇီဇိုဗိုက်စွာ ရာနိုက်ကေအသင်းကို အောက်တိုဘာ 23 ရက်နေ့က စပြီး တာဝန်ယူခဲ့စွာ ဖြစ်ပြီးကေ သုံးပွဲရာ နည်းပြခဲ့တယ်လို့ သိရှိရပါတယ်။ ဟုတ်ပါတယ်။ ဒီနေ့ မုထဘာသတင်း အစီအစဉ်ကိုတော့ခါ ကျွဲမောင်နှမနှစ်ယောက်က ပြောပြပေးခဲ့စွာပါ။ အာရကန် ပရိသတ်မီဒီယာက ထုတ်လွှင့်တင်ဆက်နေတဲ့ သတင်းအစီအစဉ်တိကို နေ့စဉ်နေ့တိုင်း မုထ 8 နာရီနဲ့ ညစာ 8 နာရီမှာ Facebook, website, YouTube, Telegram channel မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိတော့ အာရကန် ပရိသတ်မီဒီယာရဲ့ application ကို Google Play Store မှာ download လုပ်ပြီး နားထောင်နိုင်ပါတယ်။ အာရခ ပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ပုံတိ အေးချမ်းပြီးကေ လဟိုင်းကြုံတွေ့နေကြရတဲ့ ခက်ခဲကျပ်တည်းမှုတိကို တဒူဒူရင်ဆိုင် ကျော်ဖြတ်နိုင်ပါနာ ရခိုင်တစ်မျိုးသားလုံး မျှော်လင့်နေတဲ့ လုံခြုံအေးချမ်း စည်ပင်ဝဖြိုးတဲ့ အာရခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ အာရကန် ပရိသတ်မီဒီယာ ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါတယ်။ သတင်းတိကို နားထောင်အားပေးခဲ့လို့လည်း ကျေးဇူးအများကြီးတင်ပါတယ်။